ཚང་མ་ལ་ཇུ་ལེ། ཏེ་ནེ་ང་ཏང་ཚང་མ་མཁྱེན་མཁྱེན་པ་ནོག། ཏེ་ནེ་ཀ་ཟུག་ང་ཏང་སྤྱི་ལོ་1989འི་ནང་མ་ང་ཏང་ཏེ་ནེ་ངོ་རྒོལ་ཅིག་ཨེ་ཇི་ཊེ་ཤན་མ་ཆེན་མོ་སོང་སྟེ་པིན། ཀ་བོའི་ནང་ཏེ་ནེ་ང་ཏང་དཔའ་བོ་གསུམ་ངག་དབང་རྡོ་རྗེ་སྟོབས་ལྡན་ཞུན་ཅིག་དང་ང་ཏང་ཀ་ཤི་མིར་པུ་ལིས་སི་མེ་མདའ་ཕོག་སྟེ་ང་ཏང་ཁོང་ཡུལ་དོན་ལ་གྲོངས་སེ་པིན། ཨ་ག་སི་ཏ་རིག་27ནི་ཞག་ཨིན་པིན་ཏོ། སོང་པ་སང་ཡོང་ཅེས་ཆ་ནེ་ཨ་ག་སི་ཏ་རིག་27ཡང་ན་ཐོ་རེ་ང་ཏང་ཚང་མ་ཏེ་ནེ་སྐྱ་ཚགས་སེ་ང་ཏང་ཏེ་ནེ་ངག་དབང་རྡོ་རྗེ་སྟོབས་ལྡན་ནི་ཏེ་ནེ་དྲན་གསོའི་མཆོད་རྟེན་ནི་མདུན་ལ་ང་ཏང་ཚང་མ་ཞལ་འཛོམས་སྐྱོད་དེ། ཏེ་ནེ་ངག་དབང་རྡོ་རྗེ་སྟོབས་ལྡན་ནི་ནང་མི་ནང་མཉམ་པོ་ཤ་ཚ་ངོ་ཅོ་ཨིན་ཅིག་དང་ཏེ་ནེ་ཁོང་ངི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་ཏེ་ནེ་ང་ཏང་ཉི་མའི་ཆུ་ཚོད་12སི་ཀ་ང་ཏང་ཏེ་ནེ་སྨོན་ལམ་ང་ཏང་འགོ་འཛུགས་སྐྱོད་ད་མཛད་ཅེས་ཨིན་ནོག། སྨོན་ལམ་ནང་མཉམ་པོ་ཏེ་ནེ་སྨོན་ལམ་རྒྱབ་ཚར་ར་ཅིག་པོ་ནང་མཉམ་པོ་ཏེ་ནེ་ང་ཏང་ངག་དབང་རྡོ་རྗེ་སྟོབས་ལྡན་ནི་ཏེ་ནེ་ང་ཏང་གྲོངས་ཞག་པོ་ང་ཏང་ཏེ་ནེ་རྩིས་མཛད་ཅེས་ཨིན་ནོག། ག་རི་གཉིས་ཤིག་ཙོགས་ཤིག་ག། སོང་པ་སང་ངེ་མི་མང་ལྷན་རྒྱས་ཚང་མ་ལ་ངས་ཞུ་བ་ཕུལ་ཨིན། གང་མང་མང་ཏེ་ནེ་མང་ཆེ་མང་ཟུག་ཨིན་ན་ང་ཏང་ཏེ་མི་མང་ཚང་མ་ཏེ་ནེ་ངག་དབང་རྡོ་རྗེ་སྟོབས་ལྡན་ནི་ཏེ་ནེ་པེ་ཊྲོལ་པམ་མི་མདུན་ལ་ཡོད་ཁན་ནི་སྐྱ་ཚགས་སེ་ཏེ་ནེ་དྲན་གསོའི་ཏེ་ནེ་ང་ཏང་མཆོད་རྟེན་ནི་མདུན་ལ་པག་པའི་ནང་ང་ཏང་ཞལ་འཛོམས་སྐྱོད་ད་མཛད་ཅུ་ཅེས་ཨིན། ཏེ་ནེ་ཏེ་ནེ་ཉེ་ཞ་རང་གུན་ནི་མདུན་ལ་ཏེ་ནེ་ཨིན་ན་ཞུ་ཅེས་སི་ཕི་ཡ་ཏེ་ང་མཇལ་ཏེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།